ܐܚܘܢܘ̈ܬܝ ܚܬܘ̈ܬܝ، ܒܕܐܗܐ ܝܘܡܐ ܩܕܝܫܐ ܕܝܠܗ ܚܕܒܫܒܐ، ܒܗܘܝܐ ܝܠܗ ܚܕܒܫܒܐ ܕܢܘܣܪܕܝܠܝܢ، ܚܕܒܫܒܐ ܩܕܡܝܐ ܕܩܝܛܐ، ܡܢ ܓܘ ܕܐܗܐ ܥܘܡܪܐ ܕܡܪܬܝ ܡܪܝܡ ܓܘ ܠܢܕܢ. ܩܕܡܝܬ ܒܐܡܪܐ ܝܘܚ ܫܟܘܪܐ ܝܘܚ ܠܫܡܐ ܕܐܠܗܐ ܒܒܢ ܘܠܒܪܘܢܐ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܘܠܪܘܚܐ ܚܝܐ ܘܩܕܝܫܐ ܘܡܚܝܢܐ، ܩܕ ܝܠܗ ܥܡܢ ܘܒܝܢܬܢ، ܗܝܘܪܢ ܝܠܗ ܓܘ ܟܠ ܐܢܝ ܚܠܡܬ̈ܐ ܪ̈ܘܚܢܝܐ ܕܒܥܒܕܐ ܝܘܚ ܒܙܒܘܢܘܬܐ ܘܡܚܝܠܘܬܐ ܕܝܢ. ܗܪ ܕܗܝ ܥܕܢܐ ܙܐ ܡܩܪܘܒܐ ܝܘܢ ܒܣܡܬܐ ܕܪܫܐ ܩܐ ܐܒܗ̈ܐ ܘܚܙܡܢ̈ܐ ܕܥܢܝܕܐ ܕܐܕܝܘܡ ܡܘܕܟܪܐ ܠܢ ܓܘ ܪܙܐ، ܒܛܠܒܐ ܝܘܢ ܕܡܪܝܐ ܡܢܝܚ ܠܗܘܢ ܥܡ ܟܐܢ̈ܐ ܘܥܡ ܙܕܝܩ̈ܐ. ܐܝܟ ܕܡܘܕܟܪܗ ܩܫܐ ܬܘܢܝ ܩܕ ܡܢܕܝܢ̈ܐ ܥܕܬܢܝ̈ܐ ܒܬ ܗܡܙܡܢ ܠܗܘܢ ܩܐ ܕܝܘܟܘܢ ܓܘ ܐܘܢܐ ܒܚܝܠܐ ܕܐܠܗܐ، ܡܢ ܒܬܪ ܕܡܛܚ ܬܡܐ ܘܐܟܠܝܬܘܢ ܛܥܡܬܐ ܩܕ ܒܬ ܗܡܙܡܢ ܒܘܬ ܐܗܘܠܬܐ ܕܥܕܬܐ. ܢܘܣܪܕܝܠ، ܚܕܟܡܐ ܡܢܢ ܓܘ ܡܕܢܚܐ ܟܐ ܩܪܚ ܗܘܐ ܠܗ ܡܘܣܪܕܝܠ، ܟܐ ܩܪܚ ܗܘܐ ܠܗ ܒܡܝܡ، ܐܝܢܐ ܐܝܢ ܝܠܗ ܒܢܘܢ، ܢܘܣܪܕܝܠ، ܘܡܥܢܝܐ ܕܝܗ ܝܠܗ ܥܐܕܐ ܕܐܠܗܐ. ܝܥܢܝ ܚܕܟܡܐ ܡܢ ܡܠܦܢ̈ܐ ܒܐܡܪܐ ܝܢܐ ܩܕ ܐܗܐ عيد الرش ܡܒܝܘܢܐ ܝܠܗ ܠܐ ܝܠܗ ܐܬܝܐ ܓܘ ܡܫܝܚܝܘܬܐ ܡܢ ܫܪܝܬܐ، ܐܠܐ ܐܘܦ ܒܙܒܢܐ ܕܐܬܘܪ̈ܝܐ ܐܗܐ ܡܢܕܝ ܐܝܬ ܗܘܐ ܠܗܘܢ ܚܕ ܥܐܕܐ ܐܝܟ ܕܐܗܐ ܟܐ ܥܒܕܝ ܗܘܘ ܠܗ ܡܪܝܙܬܐ، ܕܢܝܫܢܩܗ ܝܗܘܐ ܕܟܝܬܐ ܝܢ ܬܡܙܬܐ، ܘܟܐ ܥܒܕܝ ܗܘܘ ܠܗ ܓܘ ܐܒܝܒ، ܝܪܚܐ ܕܐܒܝܒ ܕܝܠܗ ܒܠܫܢܐ ܥܒܪܝܐ ܝܥܢܝ ܢܝܣܢ ܕܝܢ، April. ܘܢܝܫܢܩܐ ܗܡܫܐ ܝܗܘܐ ܕܛܥܘܢܝܬ̈ܐ، ܩܐ ܡܙܝܕܬܐ ܕܒܪܙܪܥܐ ܘܛܥܘܢܝܬ̈ܐ ܘܕܟܠܐ ܘܫܪܟܐ. ܐܝܢܐ ܩܐ ܕܝܢ ܓܘ ܡܫܝܚܝܘܬܐ ܗܘܐ ܠܗ ܚܕ ܥܐܕܐ ܕܐܠܗܐ ܒܩܪܝܘܗ ܝܢܐ، ܣܒܒ ܐܠܗܐ ܦܨܚ ܠܗ ܘܚܕܐ ܠܗ، ܫܘܒܚܐ ܠܫܡܗ ܩܕܝܫܐ، ܗܠܒܬ ܒܩܝܡܬܐ ܕܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܘܓܒܝܬܐ ܕܫܠܝܚ̈ܐ ܘܓܪܘܣܬܐ ܕܗܝܡܢܘܬܐ ܕܝܗܒܠ ܠܗ ܛܥܘܢܝܬ̈ܐ ܒܝܕ ܫܠܝܚ̈ܐ ܓܘ ܥܠܡܐ ܟܠܗ. ܡܣܦܝܢܘܬܐ ܒܐܡܪܐ ܝܠܗ، ܠܐ ܝܠܗ ܗܕܟ، ܡܣܦܝܢܘܬܐ ܒܐܡܪܐ ܝܠܗ ܩܕ ܫܠܝܚ̈ܐ، ܗܠܒܬ ܐܗܐ ܚܒܪܐ ܗܡܫܐ ܫܡܝܥܐ ܝܬܘܢ، ܪܒܐ ܡܢܢ ܟܐ ܦܪܡܝ ܠܗ ܒܚܕ ܣܘܟܠܐ ܐܚܪܢܐ. ܐܝܢܐ ܫܠܝܚ̈ܐ ܝܥܢܝ ܒܝܕܥܝܐ ܝܬܘܢ ܝܢܐ رسل، ܝܥܢܝ apostles. ܘܒܚܙܝܐ ܝܘܚ ܓܘ Acts، ܓܘ ܣܘܥܪܢܐ ܕܫܠܝܚ̈ܐ ܝܢ أعمال الرسل، ܓܘ ܩܦܠܐܘܢ ܬܪܝܢܐ، ܒܚܙܝܐ ܝܘܚ ܓܘ ܚܕܐ ܡܟܪܙܬܐ ܕܫܡܥܘܢ ܟܐܦܐ، ܙܘܕܐ ܡܢ 3000 ܓܢܬ̈ܐ ܒܐܬܝܐ ܝܢܐ ܒܗܘܝܐ ܝܢܐ ܡܫܝܚܝ̈ܐ ܘܩܒܘܠܐ ܝܢܐ ܡܥܡܘܕܝܬܐ. ܒܘܬ ܕܐܗܐ ܡܣܦܝܢܘܬܐ ܟܐ ܐܡܪܝ ܩܕ ܡܘܕܝ ܗܘܐ ܡܢܝܢܐ ܕܐܢܫ̈ܐ ܒܙܝܕܐ، ܒܘܬ ܕܐܗܐ ܐܢܝ ܫܠܝܚ̈ܐ، ܐܢܝ رسل ܠܐ ܝܗܘܘ ܡܨܝܐ ܚܕ ܚܕ ܡܥܡܕܝ ܗܘܘ ܠܗ، ܡܩܕܘܫܐ ܝܗܘܘ ܡܝ̈ܐ ܘܒܫܩܠܐ ܝܗܘܘ ܘܡܪܝܘܨܐ ܝܗܘܘ ܥܠ ܛܝܦܐ ܟܠܗ ܒܫܡܐ ܕܝܫܘܥ ܡܫܝܚܐ، ܩܕ ܩܒܘܠܐ ܝܗܘܘ ܡܥܡܘܕܝܬܐ ܘܪܘܚܐ ܕܩܘܕܫܐ. ܐܕܝܘܡ ܟܬܒܐ ܕܐܘܢܓܠܝܘܢ ܕܟܬܒ ܠܗ ܩܐ ܕܝܢ ܝܗܘܐ ܠܘܩܐ. ܘܠܘܩܐ ܐܝܟ ܒܝܕܥܝܐ ܝܬܘܢ، ܡܘܕܥܝܢ ܗܡܫܐ ܩܡ ܩܐ ܕܝܘܟܘܢ، ܠܘܩܐ ܠܐ ܝܠܗ ܚܘܫܒܢܐ ܡܢ ܕܐܢܝ 12 ܓܢܬ̈ܐ. ܚܕܟܡܐ ܟܐ ܐܡܪܝ ܝܠܗ ܡܢ ܕܐܢܝ 70 ܩܕ ܦܪܝܫܐ ܠܗ ܡܫܝܚܐ ܡܢ ܒܬܪ ܗܕܟ. ܘܠܘܩܐ ܝܠܗ ܕܟܬܒ ܠܗ ܩܐ ܕܝܢ ܐܘܦ أعمال الرسل ܝܢ Acts. ܘܗܘ ܝܗܘܐ ܚܕ ܐܢܫܐ ܒܘܫ ܝܠܘܦܐ، ܒܘܫ ܝܕܝܥܐ ܓܘ ܬܠܡܝܕ̈ܐ ܡܢ ܐܚܪ̈ܢܐ ܬܠܡܝܕ̈ܐ. ܘܝܗܘܐ ܚܕ ܐܢܫܐ physician، ܝܗܘܐ ܕܘܟܬܘܪ ܝܗܘܐ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܐܕܝܘܡ ܓܘ ܐܘܢܓܠܝܘܢ ܕܝܗ، ܐܚܟܝ ܗܘ ܐܗܐ incident ܡܕܟܘܪܐ ܝܠܗ، ܣܒܒ ܝܗܘܐ ܕܘܟܬܘܪ ܒܠܕ ܝܗܘܐ، ܡܕܟܘܪܐ ܝܠܗ ܩܐ ܕܝܢ ܒܘܬ ܚܕ ܐܢܫܐ ܕܐܝܬ ܗܘܐ ܠܗ ܙܝܘܪܐ ܕܡܝ̈ܐ. ܗܠܒܬ ܐܢܐ ܠܐ ܝܘܢ ܐܡܪܚ ܚܟܝܡܘܬܐ ܠܐ ܝܘܢ ܒܠܕ ܒܝܗ ܝܢ ܐܡܪܚ ܝܘܠܦܢܐ ܕܕܘܟܬܘܪܘܬܐ، ܐܢܝ ܕܝܢܐ ܓܘܢ ܕܘܟܬܘܪ̈ܐ ܝܕܥܝ ܙܝܘܪܐ ܕܡܝ̈ܐ ܡܢ ܡܘܕܝ ܟܐ ܗܘܐ، ܐܝܢܐ ܠܘܩܐ ܝܗܘܐ ܒܠܕ، ܣܒܒ ܕܘܟܬܘܪ ܝܗܘܐ، ܩܐ ܒܘܬ ܕܐܗܐ ܡܕܟܘܪܐ ܝܠܗ ܐܗܐ ܩܨܬ. ܘܠܘܩܐ ܒܬ ܚܙܝܬܘܢ ܝܠܗ ܡܢ ܠܐ ܝܗܘܕܝܐ، ܝܠܗ ܝܘܢܝܐ، ܝܠܗ Gentile ܝܠܗ، ܩܪܝ ܠܗ. ܩܐ ܒܘܬ ܕܐܗܐ ܒܬ ܚܙܝܬܘܢ ܪܒܐ ܡܢܕܝܢ̈ܐ ܡܕܟܘܪܐ ܝܠܗ ܠܘܩܐ، ܗܡܙܘܡܐ ܝܠܗ ܒܣ ܕأمم، ܠܐ ܝܗܘܕܝ̈ܐ. ܩܐ ܛܘܦܣܐ ܒܣ ܫܡܪܝܐ ܛܒܐ، ܒܣ ܕܗܘ ܐܢܫܐ ܢܥܡܢ ܐܪܡܝܐ. ܘܐܕܝܘܡ ܗܡܙܘܡܐ ܝܠܗ ܒܣ ܕܚܕ ܐܢܫܐ ܐܚܪܢܐ ܕܝܗܘܐ ܡܪܝܥܐ، ممكن ܐܘܦ ܐܗܐ ܠܐ ܝܗܘܐ ܝܗܘܕܝܐ. ܩܐ ܒܘܬ ܕܐܗܐ ܣܒܒ ܝܗܘܐ أممي ܒܓܢܗ، ܝܗܘܐ Gentile، ܩܐ ܒܘܬ ܕܐܗܐ ܗܡܙܘܡܐ ܝܠܗ ܒܘܬ ܛܝܦ̈ܐ، ܥܒܪܬܐ ܕܛܝܦ̈ܐ غير اليهود ܓܘ ܡܫܝܚܝܘܬܐ. ܘܩܦܠܐܘܢ ܕܐܕܝܘܡ ܕܡܘܟܪܙ ܠܢ ܝܢ ܩܪܐ ܠܢ ܩܐ ܕܝܘܟܘܢ ܝܗܘܐ ܩܦܠܐܘܢ ܕ10، ܝܢ ܦܣܘܩܐ ܕ10. ܒܐܡܪܐ ܝܠܗ ܩܐ ܕܝܢ ܠܘܩܐ ܩܕ ܡܢ ܒܬܪ ܗܕܟ ܡܫܝܚܐ ܓܒܘܝܐ ܝܠܗ 70 ܬܠܡܝ̈ܕܐ ܐܚܪ̈ܢܐ. ܘܗܝܟ ܚܕ ܐܗܐ ܠܐ ܝܠܗ ܡܕܟܘܪܐ ܫܒܘܩ ܡܢ ܠܘܩܐ. ܡܬܝ ܗܡܙܘܡܐ ܝܠܗ ܩܐ ܕܝܢ ܒܣ 12 ܓܢܬ̈ܐ ܐܚܟܝ. ܝܥܢܝ 12 ܓܢܬ̈ܐ ܩܕ ܓܘܒܝܐ ܠܗ ܡܫܝܚܐ ܕܝܢܐ apostles، ܘܐܢܝ 70 ܐܚܪ̈ܢܐ ܠܘܩܐ ܒܟܬܒܐ ܝܠܗ ܒܘܬ ܕܝܗܝ. ܘܐܝܟ ܕܐܡܝܪܝ، ܩܕ ܚܕܟܡܐ ܒܐܡܪܐ ܝܢܐ ܩܕ ܠܘܩܐ ܝܗܘܐ ܚܕ ܡܢ ܕܐܢܝ 70 ܓܢܬ̈ܐ. So 12 ܘ70، ܐܢܝ 70 ܓܢܬ̈ܐ ܓܒܘܝܐ ܝܠܗ ܡܫܝܚܐ ܐܫܬܐ ܝܪ̈ܚܐ ܡܢ ܩܕܡ ܦܐܫ ܡܚܝܐ ܥܠ ܙܩܝܦܐ. ܓܒܘܝܐ ܝܠܗ، ܒܝܗܒܐ ܝܠܗ ܩܐ ܕܝܗܝ ܫܘܠܛܢܐ ܩܕ ܐܙܠܝ ܡܟܪܙܝ ܡܠܟܘܬܐ ܕܐܠܗܐ، ܒܣܡܝ ܐܢܫ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘ12 ܘ70، ܚܕܟܡܐ ܒܐܡܪܐ ܝܢܐ 12 ܣܒܒ ܗܡܫܐ ܝܗܘܐ ܢܝܫܢܩܐ 12 أسباط ܝܢ tribes ܕܝܗܘܕܝ̈ܐ، ܡܢ ܒܒܢ ܝܥܩܘܒ 12 ܒܢܘܢ̈ܐ، 12 ܫܒܛ̈ܐ ܦܠܛܐ ܝܢܐ، ܩܐ ܒܘܬ ܕܐܗܐ ܡܫܝܚܐ ܓܒܘܝܐ 12 ܓܢܬ̈ܐ. ܘ70 ܚܕܟܡܐ ܒܐܡܪܐ ܝܢܐ ܡܢ ܦܠܝܬܐ ܕܠܫܢܐ، ܐܝܡܢ ܕܠܫܢܐ ܦܝܫܠܗ ܦܘܠܝܐ، ܩܪܝܬܘܢ ܓܘ تكوين ܝܢ Genesis ܩܦܠܐܘܢ 11، ܣܒܒ ܩܕܡܬܐ ܚܕ ܠܫܢܐ ܝܗܘܐ، ܘܪܒܐ ܐܡܪܝ ܐܝܘܐ ܠܫܢܐ ܣܦܪܝܐ. ܐܝܡܢ ܕܦܠܘܝܐ ܝܠܗ ܒܐܡܪܐ ܦܝܫܐ ܝܠܗ ܦܘܠܝܐ ܠ70 ܠܫܢ̈ܐ. So، 12 ܓܒܘܝܐ ܝܠܗ ܡܫܝܚܐ ܩܕ ܗܘܝ ܓܘ ܝܗܘܕܝ̈ܐ ܩܕ ܡܟܪܙܝ، ܘܐܢܝ 70 ܐܚܪ̈ܢܐ ܫܕܘܪܐ ܝܠܗ ܠܫܡܪ̈ܝܐ، ܫܕܘܪܐ ܝܠܗ ܠܛܝܦ̈ܐ ܐܚܪ̈ܢܐ ܡܢ ܓܠܝܠܐ، ܩܕ ܐܢܝ ܠܐ ܝܗܘܘ ܝܗܘܕܝ̈ܐ. ܘܐܝܟ ܕܐܡܝܪܝ ܠܘܩܐ ܐܗܐ ܡܢܕܝ ܒܟܬܒܐ ܝܠܗ ܩܐ ܕܝܢ. ܘ12 ܡܢܕܪܫ ܘ70 ܒܕܡܝܐ ܝܢܐ، ܐܢ ܩܪܝܬܘܢ ܓܘ Exodus، ܓܘ ܡܦܩܢܐ، ܓܘ ܐܘܪܝܬܐ، ܒܬ ܩܪܝܬܘܢ ܓܘ ܩܦܠܐܘܢ ܕ14 ܘܓܪܓܐ ܕ27، ܒܬ ܚܙܝܬܘܢ ܩܕ ܐܝܡܢ ܛܝܦܐ ܕܒܢܝ̈ ܝܣܪܝܠ ܦܝܫܐ ܝܠܗ ܦܘܠܛܐ، ܒܨܗܝܐ ܝܢܐ، ܡܝܐ ܠܝܬܢ، ܐܠܗܐ ܒܝܗܒܐ ܝܠܗ ܡܝܐ، ܒܐܡܪܐ ܒܐܬܝܐ ܝܢܐ ܠܚܕܐ ܕܘܟܐ ܕܫܡܗ ܝܗܘܐ ܐܝܠܡ. ܘܬܡܐ ܡܘܫܐ ܡܫܟܘܚܐ ܝܠܗ 12 ܥܝܢܬ̈ܐ ܕܡܝܐ ܘ70 ܐܝܠܢ̈ܐ ܕܬܡܪ̈ܐ ܝܢ ܚܘܪܡܐ. So 12 ܥܝܢܬ̈ܐ ܕܡܝܐ ܝܗܘܐ ܒܕܡܝܬܐ ܕ12 ܬܠܡܝ̈ܕܐ، ܘ70 ܐܝܠܢ̈ܐ ܕܚܘܪܡܐ ܝܢ ܬܡܪ̈ܐ ܝܗܘܐ ܒܕܡܝܬܐ ܕܕܐܢܝ، ܚܕ ܪܡܙܐ ܝܠܗ ܝܢ ܚܕ metaphor ܝܠܗ ܥܠ ܕܐܢܝ 70 ܓܢܬ̈ܐ ܕܓܘܒܝܐ ܝܠܗ ܡܫܝܚܐ. ܐܝܡܢ ܡܫܝܚܐ ܓܒܘܝܐ ܝܠܗ ܩܐ ܕܐܢܝ 70 ܓܢܬ̈ܐ، ܫܕܘܪܗ ܝܠܗ ܩܡ ܦܪܨܘܦܐ ܕܝܗ ܩܕ ܐܙܠܝ ܡܟܪܙܝ. ܘܡܘܕܝ ܒܬ ܡܟܪܙܝ ܐܢܝ 70 ܓܢܬ̈ܐ؟ ܘܫܒܘܩ ܡܢ ܕܐܢܝ 12 ܒܬ ܡܟܪܙܝ ܡܠܟܘܬܐ ܕܐܠܗܐ ܥܠ ܦܬܐ ܕܐܪܥܐ ܒܦܪܨܘܦܐ ܕܝܫܘܥ ܡܫܝܚܐ. ܒܬ ܡܟܪܙܝ ܓܘ ܐܢܫ̈ܐ ܫܘܒܩܢܐ ܕܚܛܝܬ̈ܐ. ܒܬ ܡܟܪܙܝ ܩܐ ܐܢܫ̈ܐ ܩܪܒܢܬܐ ܠܓܒܐ ܕܐܠܗܐ ܒܗܝܡܢܘܬܐ ܕܟܝܬܐ. ܒܬ ܡܟܪܙܝ ܩܐ ܐܢܫ̈ܐ ܒܚܕ ܦܪܨܘܦܐ ܝܫܘܥ ܡܫܝܚܐ ܕܝܗܒܠ ܠܗ ܩܐ ܕܝܢ ܢܡܘܣܐ ܪܘܚܢܝܐ، ܝܗܒܠ ܠܗ ܩܐ ܕܝܢ شريعة ܪܘܚܢܝܬܐ، ܠܐ شريعة العين بالعين والسن بالسن، ܐܝܢܝ ܕܒܫܡܐ ܝܘܢ ܐܕܝܘܡ ܗܠ ܐܕܝܐ ܡܫܝܚܝ̈ܐ ܓܘܢ، ܡܫܝܚܝ̈ܐ ܝܘܚ ܒܫܡܐ ܕܡܫܝܚܐ، ܗܡܢܚ ܒܫܡܐ ܕܡܫܝܚܐ، ܐܝܢܐ ܗܠ ܐܕܝܐ ܛܒܩܚ ܗܝ شريعة ܕܡܘܫܐ ܘܕܡܫܠܡܢܘܬܐ، العين بالعين والسن بالسن. ܐܢ ܚܕ ܐܢܫܐ ܠܐ ܩܡ ܟܝܕ ܠܝ ܠܚܠܘܠܐ، ܥܝܢܗ ܦܠܛܝ، ܐܢܐ ܠܐ ܐܙܠܢ ܠܚܠܘܠܐ ܕܝܗ. ܠܐ ܐܡܪܝܬܘܢ ܠܗ ܝܐ؟ ܐܢ ܚܕ ܐܢܫܐ ܠܐ ܐܬܐ ܠܗ ܠܥܢܝܕܐ ܕܝܘܟܘܢ، ܥܝܢܗ ܦܠܛܝ، ܦܐܫ ܬܡܐ ܟܠܗ ܒܝܬܘܬܗ ܡܝܬܐ، ܐܢܐ ܠܐ ܐܙܠܢ. ܘܝܡܪܚ ܡܫܝܚܝ̈ܐ ܝܘܚ. So ܡܫܝܚܐ ܫܕܘܪܗ ܝܠܗ ܩܕ ܡܟܪܙܝ ܡܠܟܘܬܐ ܕܐܠܗܐ ܐܝܟ ܕܐܡܝܪܝ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܦܠܛܐ ܝܢܐ 70 ܓܢܬ̈ܐ ܡܟܪܘܙܐ. ܐܝܡܢ ܕܒܕܝܪܐ ܝܢܐ، ܒܐܡܪܐ ܕܥܪܗܘܢ ܒܚܕܘܬܐ. Rejoice ܕܝܗܘܐ. ܕܥܪܗܘܢ ܚܕܝܐ. ܗܕܟܐ ܝܠܗ ܟܠ ܚܕ ܦܛܪܝܪܟܐ، ܝܢ ܡܝܛܪܦܘܠܝܛܐ، ܝܢ ܐܦܣܩܘܦܐ، ܝܢ ܩܫܐ، ܝܢ ܚܕ ܫܡܫܐ، ܐܝܡܢ ܕܦܠܛܝ ܡܟܪܙܝ ܫܡܐ ܕܝܫܘܥ ܡܫܝܚܐ ܓܪܓ ܕܥܪܝ ܚܕܝܐ. ܠܐ ܕܥܪܝ ܦܘܙܐ ܡܘܨܠܝܐ. ܠܐ ܕܥܪܝ ܣܩܝܕܐ، ܟܫܚܠܢ، ܥܒܕ ܠܢ ܦܠܢ ܡܢܕܝ، ܥܒܕ ܠܢ ܦܠܢ ܡܢܕܝ. ܓܪܓ ܗܘܝ ܚܕܝܐ، ܐܝܟ ܕܐܢܝ 70 ܓܢܬ̈ܐ، ܣܒܒ ܚܫܐ ܝܢܐ ܩܕ ܡܟܪܙܝ ܡܠܟܘܬܐ ܕܐܠܗܐ، ܐܘܦ ܓܘ ܕܐܗܐ ܙܒܢܐ ܡܟܪܘܙܐ ܝܘܚ ܡܠܟܘܬܐ ܕܐܠܗܐ ܩܐ ܟܠ ܕܘܟܐ ܕܦܠܛܐ ܝܘܚ ܓܘܗ، ܩܕ ܫܡܐ ܕܡܫܝܚܐ ܦܐܫ ܓܘܪܘܣܐ، ܐܝܟ ܒܐܡܪܗ ܝܘܚܢܢ ܡܥܡܕܢܐ، ܩܐ ܕܝܗ واجب ܝܠܗ ܠܓܪܘܣܐ ܘܐܠܝ ܠܒܨܪܐ. So ܒܐܡܪܐ ܝܠܗ ܐܝܡܢ ܕܥܪܗܘܢ، ܕܥܪܗܘܢ ܒܚܕܘܬܐ. ܘܚܕܘܬܐ ܠܐ ܐܚܟܝ ܐܝܢ، ܐܠܐ ܕܥܪܗܘܢ ܐܡܝܪܗܘܢ ܩܐ ܡܫܝܚܐ: ܝܐ ܡܪܢ، ܐܘܦ ܫܐܕ̈ܐ، ܐܘܦ evils، devil ܒܓܢܗ، ܣܛܢܐ ܒܓܢܗ، ܐܘܦ ܐܢܝ ܡܨܝܘܬܐ ܝܢܐ ܗܕܝܐ ܐܠܢ، ܦܝܫܐ ܝܢܐ ܙܒܛ ܐܠܢ، submit ܥܒܕܐ ܝܢܐ ܓܢܗ ܐܠܢ ܒܫܡܘܟ ܩܕܝܫܐ. ܘܠܐܟܐ ܝܠܗ ܚܩܪܐ ܕܝܫܘܥ ܡܫܝܚܐ. ܠܐܟܐ ܝܠܗ ܚܩܪܐ ܕܝܫܘܥ ܡܫܝܚܐ ܕܡܝܬ ܠܗ ܒܘܬ ܚܛܪ ܕܝܢ ܥܠ ܩܝܣܐ ܕܙܩܝܦܐ، ܐܝܢܝ ܕܐܕܝܘܡ ܪܒܐ ܡܢܢ ܡܢܫܘܝܐ ܝܢܐ. ܒܫܡܐ ܕܝܫܘܥ ܡܫܝܚܐ ܫܡܝܐ ܘܐܪܥܐ ܒܡܠܬܐ ܕܐܠܗܐ ܦܝܫܐ ܝܢܐ ܥܒܝܕܐ ܒܫܡܐ ܕܝܫܘܥ ܡܫܝܚܐ، ܒܡܪܢ ܝܫܘܥ ܡܫܝܚܐ ܒܓܢܗ. ܘܒܡܪܢ ܝܫܘܥ ܡܫܝܚܐ ܘܒܫܡܐ ܕܝܗ ܣܛܢ̈ܐ ܟܐ ܪܓܕܝ. ܚܝܠܘ̈ܬܐ ܕܣܛܢܐ ܟܐ ܢܦܠ. ܣܛܢܐ ܠܝܬ ܠܗ ܚܝܠܐ ܓܘ ܚܕ ܐܢܫܐ ܕܡܟܪܘܙܐ ܝܠܗ ܫܡܐ ܕܝܫܘܥ ܡܫܝܚܐ. ܐܢܬ ܐܝܡܢ ܕܗܘܡܢܐ ܝܘܬ ܘܐܝܡܢ ܕܗܘܡܢܬܐ ܝܘܬ ܒܫܡܐ ܕܝܫܘܥ ܡܫܝܚܐ، ܒܩܪܝܐ ܝܘܬ ܗܡܙܡܢ̈ܐ ܕܝܗ، ܝܠܗ ܗܘ ܐܢܫܐ ܕܝܠܗ companion ܕܝܘܟ ܒܠܝܠܐ ܘܒܝܘܡܐ، ܡܢܗ ܡܢܘܬ، ܗܝܟ ܥܕܢܐ ܣܛܢܐ ܠܐ ܡܨܐ ܕܩܪܒܢ ܐܠܘܟ. ܗܝܟ ܥܕܢܐ ܣܛܢܐ ܠܝܬ ܠܗ ܚܝܠܐ ܐܠܘܟ، ܣܒܒ ܒܫܡܐ ܕܝܫܘܥ ܡܫܝܚܐ ܟܐ ܪܓܕ. ܒܐܡܪܐ ܝܠܗ ܩܐ ܕܝܢ ܓܘ ܟܬܒܐ ܩܕܝܫܐ، ܢܓܘܒ ܣܛܢܐ، ܒܫܡܐ ܕܡܪܢ ܒܬ ܥܪܩ ܡܢܘܟܘܢ. ܢܓܘܡܘܢ ܒܝܗ، rebuke ܥܒܘܕܘܢ ܝܠܗ. So ܐܗܐ ܝܠܗ ܡܪܢ ܝܫܘܥ ܡܫܝܚܐ ܕܚܕܟܡܐ ܟܐ ܚܫܒܚ ܠܗ، ܘܐܕܝܘܡ ܕܘܢܝܐ ܒܚܫܒܐ ܝܠܗ، ܘܡܫܠܡܢܘܬܐ ܩܡ ܚܫܒܐ ܠܗ ܚܕ نبي. ܘܐܕܝܘܡ إلحاد، atheism، ܓܘ ܕܘܢܝܐ ܟܠܗ، ܗܘ ܩܕܡܝܐ ܐܬܪܐ ܕܝܢ ܓܘ Sweden، ܟܠܗ ܐܕܝܘܡ ܒܣܪܒܐ ܝܢܐ ܠܐܗܐ ܦܪܘܩܐ مخلص ܕܥܠܡܐ، ܩܕ ܒܚܙܝܐ ܝܘܚ ܒܫܡܐ ܕܝܗ ܐܘܦ ܣܛܢܐ ܟܐ ܪܓܕ. ܕܥܪܗܘܢ ܒܚܕܘܬܐ، ܐܡܝܪܗܘܢ ܩܐ ܕܝܗ ܐܘܦ ܫܐܕ̈ܐ ܗܘܝܐ ܝܢܐ ܙܒܛ ܐܠܢ. ܐܝܢܐ ܡܫܝܚܐ ܡܘ ܒܥܐ ܐܡܪ ܩܐ ܕܝܗܝ؟ ܫܡܥܝܡܘܢ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ، ܒܕܐܗܐ ܠܐ ܚܕܝܬܘܢ، ܠܐ ܚܕܝܬܘܢ ܩܐ ܣܛܢܐ ܐܕܝܘܡ ܡܨܝܘܬܐ ܝܠܗ ܐܠܘܟܘܢ ܒܫܡܐ ܕܝܝ، ܐܠܐ ܚܕܝܡܘܢ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܓܘ ܡܠܟܘܬܐ ܕܐܠܗܐ. ܡܫܝܚܐ ܒܥܐ ܐܡܪ ܩܐ ܕܝܢ ܟܠܗ gifts، ܟܠܗ مواهب، ܟܠܗ ܚܠܥܬ̈ܐ ܕܦܝܫܐ ܝܢܐ ܝܗܒܐ ܩܐ ܕܝܢ، ܒܝܗܝ ܐܚܢܢ ܠܐ ܚܕܚ. ܩܐ ܛܘܦܣܐ، ܒܪܢܫܐ ܚܕܟܡܐ ܓܗ̈ܐ ܒܬ ܢܦܠ. ܗܪ ܐܗܐ ܚܠܥܬ، ܗܪ ܐܗܐ موهبة، ܗܪ ܐܗܐ gift ܦܝܫܬܐ ܗܘܝܐ ܝܗܒܠܬܐ ܩܐ ܝܗܘܕܐ ܣܟܪܝܘܛܐ، ܐܝܢܐ ܛܠܩ ܠܗ ܡܢܗ. ܣܒܒ ܣܪܒ ܠܗ ܩܐ ܡܫܝܚܐ. ܘܐܝܡܢ ܣܪܒ ܠܗ ܩܐ ܡܫܝܚܐ ܟܠܘܟܘܢ ܒܝܕܥܝܐ ܝܬܘܢ ܡܘ ܥܒܕ ܠܗ، ܚܢܝܩܐ ܠܗ ܓܢܗ. ܪܚܩܝܘܬܐ ܕܡܢ ܐܠܗܐ ܡܝܐ ܡܘܬܐ. ܩܐ ܒܘܬ ܕܐܗܐ ܡܫܝܚܐ ܡܠܘܦܐ ܝܠܗ ܠܐ ܚܕܝܬܘܢ ܒܕܐܢܝ gifts ܐܢܐ ܒܝܗܒܐ ܝܘܢ ܩܐ ܕܝܘܟܘܢ. ܚܕܟܡܐ ܡܢܘܟܘܢ ܒܕ ܝܗܒܢ ܠܗܘܢ ܐܗܐ ܚܠܥܬ. ܚܕܟܡܐ ܒܬ ܥܒܕܢ ܠܗܘܢ ܡܠܦܢ̈ܐ. ܚܕܟܡܐ ܒܬ ܥܒܕܢ ܠܗܘܢ ܟܪܘܙܐ. ܚܕܟܡܐ ܒܬ ܥܒܕܝ ܥܓܒܘܝܬ̈ܐ. ܒܕܐܗܐ ܠܐ ܚܕܝܬܘܢ. ܐܠܐ ܚܕܝܡܘܢ ܩܕ ܐܕܝܘܡ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܓܘ ܡܠܟܘܬܐ ܕܫܡܝܐ. ܐܕܝܘܡ ܩܐ ܕܝܝ ܘܩܐ ܕܝܘܟܘܢ، ܐܢܐ ܗܘ ܩܕܡܝܐ ܓܘܘܟܘܢ، ܕܝܘܚ ܟܠܢ ܠܒܝܫܐ ܚܛܝܬܐ، ܚܕܘܬܢ ܐܗܐ ܓܪܓ ܗܘܝܐ، ܠܐ ܩܕ ܝܘܚ ܐܦܣܩܘܦܐ ܘܝܘܚ ܫܡܫܐ ܘܝܘܚ ܩܫܐ ܝܢ ܒܩܪܝܐ ܝܘܚ ܓܘ ܥܘܡܪܐ ܝܢ ܒܐܬܝܐ ܝܘܚ ܠܥܘܡܪܐ. ܚܕܘܬܢ ܐܗܐ ܝܠܗ، ܐܝܡܢ ܒܫܡܐ ܕܝܫܘܥ ܡܫܝܚܐ ܝܘܚ، ܫܡܢܢ ܦܝܫܐ ܝܢܐ ܟܬܝܒܐ ܓܘ ܡܠܟܘܬܐ ܕܫܡܝܐ. ܘܐܝܡܢ ܫܡܢܢ ܦܝܫܐ ܝܢܐ ܟܬܝܒܐ ܓܘ ܡܠܟܘܬܐ ܕܫܡܝܐ، ܚܕܘܬܐ ܐܝܢܝ ܝܠܗ؟ ܗܝܟ ܚܕ ܐܢܫܐ ܠܐ ܡܨܐ ܫܝܦ ܠܗܘܢ ܡܢ ܬܡܐ، ܣܒܒ ܗܘ ܕܝܠܗ ܝܬܝܒܐ ܪܫ ܕܗܘ ܟܬܒܐ ܝܠܗ ܝܫܘܥ ܡܫܝܚܐ ܒܓܢܗ. ܐܢ ܫܡܘܟ ܬܡܐ ܝܠܗ ܠܐ ܙܕܥܬ. ܐܝܟܐ ܕܝܠܗ ܚܙܝܢܘܟܘܢ ܠܒܘܟܘܢ، ܐܝܟܐ ܕܝܠܗ ܠܒܘܟܘܢ ܚܙܝܢܘܟܘܢ، ܚܙܝܢܘܟܘܢ ܐܝܟܐ ܝܠܗ ܬܡܐ ܒܬ ܗܘܐ ܐܘܦ ܠܒܘܟܘܢ. ܐܢ ܚܙܝܢܢ ܝܠܗ ܠܟܣ ܡܫܝܚܐ، ܠܒܘ̈ܬܢ ܬܡܐ ܝܢܐ، ܐܘܦ ܫܡܢܢ ܝܢܐ ܬܡܐ. ܚܕܚ ܒܕܐܗܐ ܩܕ ܫܡܢܢ ܦܝܫ ܠܗܘܢ ܟܬܝܒܐ ܓܘ ܡܠܟܘܬܐ ܕܫܡܝܐ. ܡܪܢ ܝܫܘܥ ܡܫܝܚܐ، ܐܝܡܢ ܩܐ ܕܐܢܝ ܫܠܝܚ̈ܐ، ܩܐ ܕܐܢܝ 70 ܬܠܡܝ̈ܕܐ ܫܘܕܪܐ ܠܗ ܕܡܟܪܙܝ ܗܘܘ ܗܡܙܡܢ̈ܐ ܕܝܗ، ܥܓܒܘܬܐ ܐܗܐ ܝܗܘܐ ܩܕ ܒܚܙܝܐ ܝܘܚ ܗܘܐ ܓܘ ܚܕܟܡܐ ܐܢܫ̈ܐ ܪܒܐ ܦܫܝܛܐ ܝܗܘܐ. ܐܢܝ ܒܓܢܝܗܝ ܐܝܟ ܕܐܡܝܪܝ ܫܒܘܩ ܡܢ ܠܘܩܐ ܠܐ ܝܗܘܐ ܕܘܟܬܘܪ. ܐܚܪܢܐ ܚܕܟܡܐ ܐܢܫ̈ܐ ܦܫܝܛܐ ܝܗܘܐ. ܐܝܢܐ ܒܚܙܝܐ ܝܘܚ ܚܕ ܡܢܕܝ ܪܒܐ ܐܠܗܝܐ ܓܘܝܗܝ. ܩܕ ܒܚܙܝܐ ܝܘܚ ܚܕܟܡܐ ܐܢܫ̈ܐ ܪܒܐ ܦܫܝܛܐ ܐܝܢܐ ܠܒܝܫܐ ܚܕ ܚܝܠܐ ܐܠܗܝܐ ܕܪܘܚܐ ܕܩܘܕܫܐ. ܪܒܐ ܡܢܝܗܝ ܠܐ ܝܗܘܐ educated. ܪܒܐ ܡܢܝܗܝ ܨܝܕ̈ܐ ܕܢܘܢ̈ܐ ܝܗܘܐ. ܐܝܢܐ ܡܫܝܚܐ ܒܕܘܙܘܬܐ ܒܥܝܢ ܐܡܪܢ ܩܕ ܐܝܡܢ ܓܒܐ ܚܕ ܐܢܫܐ، ܠܐ ܬܚܡܢ ܐܗܐ ܐܢܫܐ ܝܠܗ ܦܝܠܣܘܦܐ، ܐܗܐ ܐܢܫܐ ܝܠܗ ܝܕܘܥܐ، ܐܗܐ ܐܢܫܐ ܓܘ ܕܐܗܐ ܙܒܢܐ ܕܝܢ ܐܝܬ ܠܗ PhD، ܝܢ ܐܝܬ ܠܗ ماجستير ܐܝܬ ܠܗ، ܝܢ ܐܝܬ ܠܗ ܦܠܢ شهادة، ܝܢ degree. ܡܫܝܚܐ ܠܐ ܓܫܩ ܠܕܐܝܢ. ܡܫܝܚܐ ܚܙܐ ܓܘ ܠܒܘܟ ܡܘ ܐܝܬܢ. ܡܫܝܚܐ ܝܥܡܪ، ܝܠܗ ܒܚܪܢܐ ܕܠܒܐ ܘܟܘܠܝܬ̈ܐ، ܐܝܟ ܕܐܡܝܪܗ ܕܘܝܕ ܡܠܟܐ ܩܐ ܕܝܢ. ܐܝܫܝ ܒܒܐ ܕܕܘܝܕ، ܐܝܡܢ ܕܐܠܗܐ ܒܥܐ ܓܒܝ ܗܘܐ ܚܕ ܡܢ ܒܪܘܢܗ، ممكن ܡܩܪܘܒܐ ܗܘܐ ܚܕ ܒܪܘܢܐ ܐܚܪܢܐ، ܐܡܝܪܗ ܠܐ، ܐܢܐ ܓܘܒܝܐ ܝܘܢ ܐܗܐ. ܓܘܒܝ ܠܗ ܕܘܝܕ 12 ܫܢ̈ܐ، ܘܩܡ ܥܒܕ ܠܗ ܡܠܟܐ، ܘܝܗܒܠ ܠܗ ܩܐ ܕܝܢ 150 ܡܙܡܘܪ̈ܐ ܕܟܠܗ ܕܘܢܝܐ ܐܕܝܘܡ ܕܡܫܝܚܝܘܬܐ ܟܐ ܙܡܪܐ ܠܗܘܢ، ܗܪ ܗܕܟ ܙܐ ܕܝܗܘܕܝܘܬܐ. ܓܘܒܝ ܠܗ 12 ܓܢ̈ܐ ܗܕܝܘܛܐ ܝܡܪܝ ܠܗܘܢ. ܐܢܫܐ ܠܐ ܝܗܘܐ ܒܠܕ، ܠܐ ܒܟܬܒܐ ܘܠܐ ܚܕ ܡܢܕܝ. ܐܝܢܐ ܗܝ ܪܘܚܐ ܕܩܘܕܫܐ ܕܝܗܒܐ ܠܗ ܩܐ ܕܝܗ ܩܕ ܫܘܪܝ ܠܗܘܢ ܡܟܪܘܙܐ، ܘܫܡܥܘܢ ܟܐܦܐ ܗܘ ܩܕܡܝܐ ܫܘܪܝ ܠܗ ܡܟܪܘܙܐ ܡܢ ܝܘܐܝܠ ܢܒܝܐ. ܗܩܘܝܐ ܒܣ ܕܢܘܒܝ̈ܐ، prophecies ܕܝܢܐ ܗܘܝܐ ܩܡ ܥܕܢܐ. ܪܘܚܐ ܕܩܘܕܫܐ ܗܕܟܐ ܟܐ ܦܠܚ. ܐܗܐ ܝܠܗ ܚܝܠܐ ܐܠܗܝܐ ܐܝܡܢ ܕܟܐ ܥܡܪ ܓܘ ܚܕ ܐܢܫܐ. ܐܗܐ ܝܠܗ ܗܘ ܚܝܠܐ ܐܠܗܝܐ ܐܝܡܢ ܕܥܡܪ ܒܝܘܟ، ܝܢ ܒܝܟܝ، ܩܕ ܐܚܬܘܢ ܐܝܡܢ ܒܫܡܐ ܕܝܫܘܥ ܡܫܝܚܐ ܒܓܡܥܐ ܝܬܘܢ، ܚܕ ܐܢܫܐ ܡܪܝܥܐ ܝܠܗ، ܨܠܘܝܐ ܝܬܘܢ ܒܘܬ ܕܝܗ ܒܣܡܐ ܝܠܗ. ܐܗܐ ܝܠܗ ܚܠܥܬ، ܐܗܐ ܝܠܗ موهبة. ܡܢ ܟܠ ܐܝܩܪܝ، with all due respect، ܩܐ ܟܠܗ ܕܟܬܘܪ̈ܐ ܕܝܢܐ ܓܘܢ ܐܕܝܘܡ ܝܬܝܒܐ ܠܐܟܐ. ܐܝܢܐ ܒܚܙܝܐ ܝܘܚ ܪܒܐ ܓܗ̈ܐ ܚܕܟܡܐ ܡܪ̈ܥܐ ܕܠܐ ܝܢܐ ܡܬܒܣܡܢ̈ܐ، ܡܛܝܐ ܝܢܐ ܚܕ مرحلة، ܚܕ stage، ܕܟܬܘܪ ܒܐܡܪܐ ܝܠܗ ܐܢܐ ܙܘܕܐ ܡܢ ܕܐܗܐ ܠܐ ܡܨܢ ܥܒܕܢ. ܐܝܢܐ ܒܚܙܝܐ ܝܘܚ ܚܕܟܡܐ ܐܢܫ̈ܐ group، ܚܕܟܡܐ ܓܢܬ̈ܐ ܓܡܥܝܐ ܝܢܐ ܘܨܠܘܝܐ ܝܢܐ ܘܒܛܠܒܐ ܝܢܐ ܒܫܡܐ ܕܝܫܘܥ ܡܫܝܚܐ، ܗܘ ܡܪܥܐ ܕܠܐ ܒܣܡ ܦܝܫܐ ܝܠܗ ܒܣܝܡܐ. ܐܗܐ ܝܠܗ ܚܝܠܐ ܐܠܗܝܐ. ܐܗܐ ܝܠܗ ܩܕ ܡܫܝܚܐ ܐܡܝܪܗ، ܐܢ ܣܡܐ ܕܡܘܬܐ ܫܬܝܬܘܢ، ܥܩܪ̈ܘܬܐ ܘܚܘܘ̈ܐ ܟܠ ܐܢܝ، ܗܝܟ ܟܪ ܥܠܘܟܘܢ ܠܐ ܥܒܕ. ܟܠܗ ܚܝܠܐ ܕܣܛܢܐ ܒܕܫܡܢ ܕܡܬܒ ܠܗ ܓܘ ܬܚܡܢܝܬ̈ܐ ܕܒܪܢܫܐ، ܕܐܕܝܘܡ اضطهاد ܐܘܦ ܥܕܬܐ ܕܡܫܝܚܐ ܥܒܕܘ ܝܠܗ ܚܝܠܐ ܕܣܛܢܐ، ܒܫܡܐ ܕܝܫܘܥ ܡܫܝܚܐ ܗܝܟ ܥܕܢܐ ܥܕܬܐ ܠܐ ܡܛܝܐ ܠܢܦܠܬܐ ܝܢ ܚܘܙܕܓܐ. ܒܚܙܝܐ ܝܘܚ ܐܕܝܘܡ ܓܘ ܡܕܢܚܐ ܚܕܘܣܐ، ܒܚܙܝܐ ܝܬܘܢ ܟܡܐ ܡܫܝܚܝ̈ܐ ܦܝܫ ܠܗܘܢ ܩܛܝܠܐ. ܘܡܢ ܫܪܝܬܐ ܥܕܬܐ ܗܡܫܐ ܝܠܗ persecuted. ܐܗܐ ܝܠܗ ܗܘ ܣܡܐ ܕܚܘܘܐ ܩܕ ܣܛܢܐ ܒܕܪܝܐ ܝܠܗ ܓܘ ܬܚܡܢܝܬ̈ܐ ܕلا مؤمنين، ܐܢܫ̈ܐ ܠܐ ܡܗܝܡܢ̈ܐ، ܩܕ ܡܘܕܝ ܥܒܕܝ؟ ܟܡܪܝ، ܩܛܠܝ، ܟܡܐ ܕܡܨܝ ܡܢ ܛܝܦܐ ܡܫܝܚܝܐ. ܘܒܚܫܒܐ ܝܢܐ ܩܕ ܐܢ ܩܛܠ ܠܗܘܢ ܚܕ، ܬܪܝ، ܬܠܬܐ، ܡܫܝܚܝܘܬܐ ܒܬ ܦܪܩܐ. ܠܐ ܝܢܐ ܒܝܕܥܝܐ ܩܕ ܗܘ ܐܝܠܢܐ ܝܠܗ ܕܥܩܪܗ ܝܠܗ ܝܫܘܥ ܡܫܝܚܐ. ܗܝܟ ܥܕܢܐ ܐܗܐ ܥܩܪܐ ܠܐ ܡܐܬ. ܗܝܟ ܥܕܢܐ. ܘܕܐܗܐ ܡܘܚܒ̈ܝ، ܐܕܝܘܡ ܟܠܢ ܚܕܘܬܐ ܝܠܗ ܩܐ ܕܝܢ ܩܕ ܝܫܘܥ ܡܫܝܚܐ ܩܡ ܟܐܕ ܠܢ ܠܕܐܗܐ ܡܠܟܘܬܐ، ܠܕܐܢܝ ܚܝ̈ܐ ܐܒܕܝܢܝ̈ܐ، ܘܩܡ ܟܐܕ ܠܢ ܠܕܐܗܐ ܟܬܒܐ ܕܚܝ̈ܐ ܩܕ ܦܝܫ ܠܗܘܢ ܟܬܝܒܐ ܫܡܢ̈ܢ ܬܡܐ. ܟܡܐ ܓܪܓ ܚܕܚ ܐܚܢܢ ܐܝܟ ܡܗܝܡܢ̈ܐ ܩܕ ܒܫܡܐ ܕܡܪܢ ܫܡܢ̈ܢ ܦܝܫ ܠܗܘܢ ܟܬܝܒܐ، ܦܝܫ ܠܢ ܩܪܝܐ ܛܝܦܐ ܕܐܠܗܐ. ܘܚܙܝܡܘܢ ܩܕ ܚܬܡܢ ܗܡܙܡܬܝ، ܠܐ ܐܚܟܝ ܬܠܡܝ̈ܕܐ ܚܕܝܐ ܝܗܘܘ. ܠܘܩܐ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܐܘܦ ܝܫܘܥ ܡܫܝܚܐ ܒܪܘܚܐ ܕܩܘܕܫܐ ܦܨܚ ܠܗ. ܒܬ ܚܙܝܬܘܢ ܗܡܫܐ ܡܫܝܚܐ ܒܟܝܐ ܝܠܗ، ܥܠ ܠܥܙܪ ܒܟܐ ܠܗ. ܐܝܢܐ ܐܚܟܝ ܚܕ ܕܘܟܐ ܘܐܕܝܘܡ ܐܚܟܝ ܠܘܩܐ ܒܟܬܒܐ ܝܠܗ ܩܐ ܕܝܢ ܩܕ ܡܫܝܚܐ ܚܕܐ ܠܗ ܒܪܘܚܐ ܕܩܘܕܫܐ. ܚܕܐ ܠܗ ܩܡܘܕܝ؟ ܣܒܒ ܚܝܠܐ ܕܫܘܠܛܢܐ ܕܣܛܢܐ ܦܝܫ ܠܗ ܕܘܫܕܫܐ ܓܘ ܐܝܕܐ ܕܛܝܦܐ، ܐܢܝ ܕܩܡ ܓܒܝ ܠܗܘܢ ܐܢܝ 70 ܓܢܬ̈ܐ. ܒܚܕܝܐ ܝܠܗ ܒܪܘܚܐ ܕܩܘܕܫܐ، ܣܒܒ ܐܠܗܐ ܝܗܒܠ ܠܗ ܐܗܐ ܚܠܥܬ ܩܐ ܕܐܢܝ ܬܠܡܝ̈ܕܐ ܫܠܝܚ̈ܐ، ܩܕ ܡܬܒܐ ܝܢܐ ܐܝܕܝܗܝ ܒܪܫ ܡܪ̈ܥܐ ܘܒܪܫ ܕܐܢܝ ܕܝܢܐ ܣܛܢܐ ܬܚܡܢܝܬܝܗܝ ܓܪܝܫܐ ܠܚܕܐ ܦܬܐ، ܒܫܡܐ ܕܝܫܘܥ ܡܫܝܚܐ ܪ̈ܘܚܬܝܗܝ ܦܝܫܐ ܬܘܡܙܐ. ܒܚܕܝܐ ܝܠܗ، ܒܐܡܪܐ ܝܠܗ ܫܟܘܪܐ ܝܘܢ ܐܠܘܟ ܝܐ ܒܒܝ ܡܪܐ ܕܫܡܝܐ ܘܐܪܥܐ، ܟܘܣܝ ܠܘܟ ܐܢܐ ܡܢ ܥܩܠܕܪ̈ܐ ܘܓܠܝܐ ܠܘܟ ܩܐ ܝܠ̈ܐ ܙܥܘܪ̈ܐ. ܐܗܐ ܝܠܗ ܗܝ ܗܡܙܡܢ ܕܐܢܐ ܘܐܚܬܘܢ ܙܐ ܓܪܓ ܐܡܪܚ ܠܗ. ܚܕܚ ܒܪܘܚܐ ܕܩܘܕܫܐ ܘܡܘܕܚ ܠܐܠܗܐ ܒܒܢ، ܕܝܠܗ ܒܒܐ ܕܝܫܘܥ ܡܫܝܚܐ ܘܒܒܐ ܕܝܢ، ܘܝܠܗ ܒܪܘܝܐ ܕܫܡܝܐ ܘܐܪܥܐ. ܘܛܠܒܚ ܡܢܗ ܚܠܥܬܐ ܓܘ ܕܐܗܐ ܥܠܡܐ، ܦܪܝܫܐܝܬ ܒܚܝܐ ܝܘܚ ܓܘܗ، ܣܒܒ ܟܡܐ ܕܒܬ ܐܬܝܐ ܝܠܗ ܙܒܢܐ، ܪܒܐ ܒܘܫ ܩܫܝܐ ܒܬ ܗܘܐ ܙܒܢܐ ܕܝܢ. ܣܢܩܚ ܘܛܠܒܚ ܡܢܗ ܡܥܒܕܢܘܬܐ ܕܪܘܚܐ ܕܩܘܕܫܐ، ܕܗܘܝܐ ܕܗܘܐ ܗܝܪܢܐ ܓܘ ܕܐܗܐ ܥܠܡܐ ܕܐܘܠܨܢܐ، ܘܐܝܬ ܐܚܢܢ ܡܛܚ ܗܘ ܝܘܡܐ ܩܕ ܐܡܪ ܫܡܢܘܟܘܢ ܦܝܫ ܠܗܘܢ ܟܬܝܒܐ ܓܘ ܡܠܟܘܬܐ ܐܒܕܝܢܝܬܐ. ܐܢܐ ܫܠܝܚ̈ܐ ܝܢܐ، ܡܘܚܒ̈ܝ، ܩܕ ܒܝܗ ܡܛܐ ܠܗ ܟܪܘܙܘܬܐ ܩܐ ܕܝܢ. ܐܢܐ ܝܢܐ ܐܢ رسل ܡܘܡܛܝܐ ܠܗܘܢ ܗܡܙܡܬܐ ܩܐ ܕܝܢ، ܣܒܒ ܡܫܝܚܐ ܐܚܟܝ ܝܗܒܠ ܠܗ ܗܘ أساس ܡܘܬܒ ܠܗ، ܐܝܢܐ ܒܢܝ ܠܗܘܢ ܐܠܗ، ܘܡܢܝܗܝ ܩܝܡ ܠܗܘܢ، ܡܘܡܛܝܐ ܠܗܘܢ ܟܪܘܙܘܬܐ، ܡܘܡܛܝ ܠܗܘܢ ܣܝܡܝܕܐ ܩܐ ܕܝܢ، ܡܘܡܛܝ ܠܗܘܢ ܛܟܣܐ ܩܐ ܕܝܢ، ܡܘܡܛܝ ܠܗܘܢ ܡܠܦܢܘܬܐ ܩܐ ܕܝܢ، ܘܡܢܝܗܝ ܩܝܡ ܠܗܘܢ ܟܗܢ̈ܐ ܘܐܦܣܩܘܦ̈ܐ ܘܡܝܛܪܦܘܠܝܛܐ ܘܦܛܪܝܪܟܐ ܓܘ ܕܐܗܐ ܥܕܬܐ، ܩܕ ܐܕܝܘܡ ܟܠܘܟܘܢ ܒܥܒܕܐ ܝܬܘܢ ܕܟܪܐ ܕܚܕ ܡܢ ܡܝܛܪܦܘܠܝܛܐ ܕܥܕܬܢ، ܢܚܢܘܫܐ ܡܪܝ ܝܘܣܦ ܚܢܢܝܫܘܥ، ܐܝܢܝ ܕܐܘܦ ܗܘ ܐܗܐ ܣܝܡܝܕܐ ܘܚܝܠܐ ܐܠܗܝܐ ܕܪܘܚܐ ܕܩܘܕܫܐ ܠܐ ܝܠܗ ܡܢ ܓܢܗ ܩܘܒܠܐ، ܐܠܐ ܒܐܬܝܐ ܝܠܗ ܡܢ ܣܢܣܠ ܕܐܢܝ 12 ܓܢܬ̈ܐ ܘܡܢ ܕܐܢܝ 70 ܓܢܬ̈ܐ ܩܕ ܡܛܝ ܠܗ ܒܐܝܕܐ ܕܝܗ ܘܗܘ ܝܗܒܐ ܠܗ ܩܐ ܐܚܪ̈ܢܐ. ܟܠܘܟܘܢ ܒܝܕܥܝܐ ܝܬܘܢ ܚܝ̈ܐ ܕܐܗܐ ܟܗܢܐ ܕܝܠܗ ܗܘܝܐ ܓܘܢ، ܚܕ ܐܢܫܐ ܒܕܟܝܘܬܐ، ܒܩܕܝܫܘܬܐ. ܐܕܝܘܡ ܨܠܘܬܐ ܕܟܠ ܕܗܘ ܡܛܝ ܩܐ ܟܠܢ، ܩܐ ܛܝܦܢ ܕܝܠܗ ܡܘܠܝܨܐ ܦܪܝܫܐܝܬ ܓܘ ܡܕܢܚܐ، ܩܐ ܕܐܢܝ 228 ܓܢܬ̈ܐ ܕܦܝܫܐ ܝܢܐ ܕܒܝܩܐ ܓܘ ܐܬܪܐ ܕܣܘܪܝܐ، ܒܨܠܘܬܐ ܕܐܗܐ ܩܕܝܫܐ ܘܒܨܠܘܬܐ ܕܟܠܗ ܩܕܝܫ̈ܐ، ܦܝܫܝ ܫܪܝܐ ܘܦܘܠܛܐ ܡܢ ܬܡܐ، ܩܕ ܗܘܝ ܐܘܦ ܐܢܝ ܪܗܬ ܡܢ ܐܢܫ̈ܐ ܘܡܢ ܚܙܡܢ̈ܐ. ܒܬ ܩܪܢ ܩܐ ܕܝܘܟܘܢ ܨܠܘܬܐ ܕܚܘܣܝܐ، ܡܢ ܒܬܪ ܒܣܡܐ ܠܟ ܕܐܡܪܝ ܒܬ ܗܡܙܡܢ ܩܐ ܕܝܘܟܘܢ ܓܘ ܐܘܢܐ ܒܘܬ ܡܢܕܝܢ̈ܐ ܐܚܪ̈ܢܐ.